ܫܠܡܝ ܘܚܘܒܝ ܩܐ ܟܠܗ ܐܢܫ̈ܐ ܕܡܬܝ ܐܝܟܐ ܕܗܘܝ ܒܚܝܐ، ܩܐ ܟܠ ܐܬܘܪ̈ܝܐ ܕܕܘܢܝܐ. ܐܕܝܘܡ ܠܐܟܐ ܓܘ ܡܬܐ ܕܕܘܪܐ، ܓܘ ܥܦܪܐ ܕܒܒܢ ܣܒܢ، ܓܘ ܐܬܪܐ ܕܒܝܬ ܢܗܪܝܢ. ܐܕܝܘܡ ܝܠܗ ܝܘܡܐ ܕܬܪܘܫܒܐ، 27 ܒܝܪܚܐ، ܝܪܚܐ ܕ6، 2022. ܘܠܐܟܐ ܓܘ ܚܩܠܐ ܕܐܚܘܢܐ ܥܙܝܙܐ ܫܠܝܡܘܢ ܢܬܢܝܐܝܠ، ܚܙܕܐ ܓܠܐ ܕܚܩܠܐ ܕܝܗ ܒܬܪܦܢܐ. ܘܐܝܐ ܚܩܠܐ، ܥܘܡܪ ܕܝܗ ܚܫܒܢ ܡܢ 90 ܡܚܝ ܠܗ ܙܘܕܐ ܡܢ 35 ܫܢ̈ܐ ܥܘܡܪ ܕܐܝܐ ܚܩܠܐ. ܘܐܝܬ ܓܘܗ ܕܝܗ 82 ܐܩܪܪܐ ܕܚܒܘܫ̈ܐ. 82 ܐܩܪܪܐ ܕܚܒܘܫ̈ܐ، ܐܝܠܢܐ ܕܚܒܘܫ̈ܐ ܘܠܐ ܒܥܘܡܪ ܓܘܪܐ، ܙܘܕܐ ܡܢ 30 ܫܢ̈ܐ. ܘܠܚܙܕܐ ܓܠܐ ܕܝܗ ܒܬܪܦܢܐ.